ገበይ ሰኔት ንሕሬ፣ መፋህመት ወዕሬ። ረቢ ለሀበዩ፣ ማና ተክሰበዩ። ማውዝ ዲብ እዴነ። ይኸው ተሓገሉኒ፣ ሰምሰረት ተሐይሰኒ። በዐላ ቀልባሬ ለበራ አታሊ። ስያሐት ሐዋላት፣ ከሽከሽ ሊበል ማላት። እብ ዐቀል ንታሌ፣ ዕሽት ወሕዋሌ። ዕዳይ ወስመያት፣ ዔማት ለውቀት ወሐያት። ገሃዊ ወባካቱ፣ መሓብር ወአድጋማቱ። አጽሙር ወጀኒቱ፣ ረቢ ለርኤኒቱ። ሻማት ልብ ረሕመቱ፣ ስራይ እግል አመቱ። ህጅክ ወአጥዓሚቶ፣ ድጉም ሐካኪቶ። ረሳ ክርክሪ፣ ረሳ ክርክሪ፣ ረሳ ክርክሪ፣ ረሳ ክርክሪ፣ ረሳ ክርክሪ፣ ረሳ ክርክሪ፣ ረሳ ክርክሪ። አላሁ አክበር። እምሺ፣ ያ አኺ ነፈር እለ ሄነ አንፈርያ ምንነ ያ አኺ። በዲር ኤክስፓየር ለገብአ አዳም ተለፎን ብጀነከ። እንተ አወል መለይ በስ እለ አያም እሊ ያኒ ሰን ድሩቡሽ ትመስል እቼ ህሌከ። ሚ ቱ ሚ ጀረከ? ላላ፣ ወላ ሐተ ጋብእ ህሌኮ እብ አሕዳር። ኦሮ ምነ ደላለ መለሀይናት ያ አኺ። ጅነ እትሳል ብዲበ አማሕዳር። በስ ዶልከ ክእነ በስ ሌጠ ልብል። ከእንተ ላኪን በደል ተለፎንከ ተአበዴ እንደ ትከበትካሁ ምን ትትፋሀም ምስሉ ወሔሰ። ተለፎን አቅሰኖት ሐል ኢኮን ክሉ ረአሱ ያ ወለድ። አነ ህይ እብ ሐዳር ያኒ ክእነ ክምሰሌኩም ሰብ ሙሕተረም ወሰብ ሕሹም ሐቆ ሀለ ምስልዬ፣ ኩሉ ኩሉ ተለፎን ይእትከበት ወተለፎን ይእተስል። በስ እለ ጠቢዐት እለ። ከእንሳን በዐል ሽቁል ሐቆ ገብአ ህይ ተለፎኑ እግል ለአቅስን አለቡ ክሉ ረአሱ። ሰማዕነ ህሌከ ማሚ። እለ አደብ እሊ ሃሽም ወልየመ ወድዩ ነብር ነብረ። አደ ላኪን ያኒ መደረቱ ወአከይ ሓል ናዩ ከምሰል ረአ አዝመ ምኑ። አብጠረዩ ከላስ። አማነ ህሌከ ማሚ። አነ ደሐንቱ በስ ያኒ ለመውዱዕ ለእግሉ ትላኬከነ ዲቡ ንእተ በስ። አሀ፣ ለመውዱዕ ለሄ ናይ ዐብደላ፣ ዐብደላ ከፎ፣ ላ፣ ላ፣ እንደ እንሰተ፣ እንደ እንሰተ መውዱዕ ለቡ። አይ፣ ንሰ፣ ንሰ። ሰላሙ ዐለይኩም። ወዐለይኩም ሰላም። እንተ ቱ ምን ህይ ጃርዲኖ ቢያ ሐዳር ሸጌ? አናቱ አርሃ ለስዱድ ለአርሄ፣ እግል በዐል እኪቱ ስሙ ከሬ፣ ወእግል በዐል ሰኔቱ ሸንሀቱ ወዴ። እት ገበዩመ ህዬ እሲተት ለሐዜ። በስ፣ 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 በስ። ስሜትከ ባይደት ምን ዐለት? አርሃ፣ አርሃ ወድ አሸግር፣ ምን ትትቅብላቱ ለባጥር፣ ምስጢር ኢፈናጥር፣ ላኪን እብ ሐሰት ኢሰትር። አበሽር፣ አበሽር፣ አበሽር። ሰኒ አመርከኒ። ወናዬ ሀብከኒ። ሐይስ ወድ ሐይሶታት። ምን ኢበለከ ለገጽከ ላቱ ጀዲድ ዲቤ ኢኮን። ኩሉ፣ ኩሉ። ዐብደላ በለና፣ ዐብደላ። ከፈሌከ ዐብደላ። እላመ እርእያ እብል ይዐልኮ። አክል እሊ መሽሁር አነ እብል ይዐልኮኒ። ምን አዋልድ ዳጋክም ሳምዐት ገብእ። እንተ እትሊ ደዋይሐ ጃርዲን መሽሁር እንተ በስ። እንደ ዐይብከ ዐብደለ መጢቅ ገርደ። እብ ክሱስዬ ሚ ልብላ ወለ እብዬ ህዬ ልትሃገየ ወልትዐጀበ ሁድያት ተን ሚ ኢፋለ። ያ ረቢ ኢሁድያት ደኒ እንሻላ በስ። እንተ እምበል እምከ ወአቡከ ምን ግላ መራ ኬሪከ እተ ለብጥረት እለ። እም ወአብ ወብጥረት ትብል ህሌከ። ህግያከ ወቅለ መለሀይ። እመን ወአቡሃንመ ፈቱከ ወብጥረተን ዐርኮከባይት እበ መስለኒ። አዜ ለመሲር ለሐረግ ነአተላልዩ። አዜ አካን እሊ ለአክባጥ ሼከሱ ገሬኒ። ለካባጥ ላቱ ለአምር፣ ላኪን አነ አካኑ ይአምርኒ። ህቱ አካን እምር አለቡኒ፣ ለድግመ አዋልደ ዐድኩም አተላለ እግልዬ። አወል አካን እሊ ሰራቅ ወሕማቅ ሱቅ አርኤኒ። ስርቅ ላቱ እደ ክሪት አለቡኒ፣ ላኪን ንሳል ክሩቢ፣ ላኪን አነ አካኑ ይአምርኒ። አካን እሊ ነፈር አርኤከኒ ምን ገብእ፣ ለአዋልድ ለእግልከ ፋትያ እግል አተአምረከ ምስለንቱ። ወሐተ ምነን እግል ዲመ ክም ትብሕተ እግል ኢዴቱ። ተተደኒ ተረደ እየ መሰለከ ህታ የኒ? እንተ ርዳ እንዲኮ ህተ ፋትያትካ፣ ህተ ፋትያትካ። ኢልትሐገዝ ሸይጣን ቱ ቤለው። እግለ ከማን ፈቴኒ፣ እንተ እሊ ከበርለ እስክ አዜ እተየ ዐልከ እቡ። እብሊ ከበር እሊ ለመጽኢ፣ እብሊ ሰራቅ ወሐሳይ ወለክባሽ ሸከ ሱግ ኢኮን፣ ላመ ቀቢለቱ ምን ተሐዝያ አርኤካተ። አዜ ህዬ ለወለት ግርም ብጥረተ ዐረምሬ ሰለቅሊቅ ተ ሙሽ። በስ፣ በስ፣ ተምረ መስለኒ፣ ለአውሳፋት ህቱቱ። አዜ አካኖተ ርኤኒ። ኡፍ፣ እብ ፈርሐት ወዲ ቀውድ። ሸከ ሱግ ለልትረከብ ዲቡ አካናት ላቱ ሐብረካታ። ወምምያዩመ ህዬ ባካት ቤት አቡየ ሐዳርታ። ምን ሳለት ሳልሳይት ቅርፈታ። ተማም ጠይብ፣ ወቅት ኢንብላዕ። ለክባጥ፣ አቅሰኖት ተለፉን ሐል መስለዩ። ደሐን። ምን እኪት ክም ኢገሜ አምር ግሁፍ ሰበት ቱ። እንተ ላኪን እብ ቃኑን ፋህም ምስሉ። መስኪናይ። ህቱመ ክምሰሌ ሃዲ ኢኮን ወዋሊ። እሊ መስኪን ኢኮን። ሀያ፣ ሀያ፣ አካነ ርኤ። አረ እግል ሐብረከ ብላ። ወላሂ ለትፈክር ቱ ያ ጀማዐት። ዐለምነ ትትሐምረግ ህሌት፣ ወዐድናመ ለመትሐምራግ ናይ ዓዳት ወሰዋልፍ ልልዕድ ኢበለ። ሚ ትብል ህሌከ አባይነ ልትሐምረግ? ሚ ልብል ሀለ እሊ ክታብ? አነ ሕድጎ እምበል ሰበብ በዝሕ ሀለ እብሌኩ። ሚ ቱ ከፍአት ዲብዬ? ሕድግ ንፍሀም ኢቀደርና፣ ደረጀቼ ኢኮን፣ ሕርየት ከልኤኒ። ያ ጀማዐት እሊ እግል ሕድጎ ሰበብ ካፊ ቱ ትብሎ? ያክ ኦሮት ከሕር ቱ። ሐዛ ምን ገብእ ምስል ነብር፣ ወኢሐዛ ምን ገብእ ህዬ ልትፈናቴ። ወእበ ሐቲ ርኢናሁ ምን ገብእ ሕድጎ ሄኒ ፍታሕ ቱ። አንስ በስ ሐያት ረፍዐት ምነ። ሚ ቱ ሕርየት ከልኤኒ ወመስተዋዬ ኢኮን። እሴት ሐቆ እብ ገበየ ኢጌሰት ወሐማተ አቤት እግል ትትሐደግ ዋጅብ። ጠይብ፣ በደል ዲብ ሕድጎ ልትባደሮ፣ እግልሚ ሕድ ኢልክህሎ ወሕድ ኢጸውሮ ያ ጀማዐት? ወእግልሚ ሕድ ጸውሮ፣ ወእስክ ምዶል ቱ ሕድ እግል ጾረ ሄኒ። ያኸ ዔጻትከ ለኢትቀድሩ፣ እግል ትጹር ጀረቦት፣ በራህ ሐረሕከ ቀቲል ቱ። እሴት ወእናስ ሕድ እግል ልጾሮ ሰኒ ቱ። ላኪን ለጸዊር እዋሮት በን ሐቆ ገብአ ተርጅመት የአለቡኒ። እንደ ለእሲት ወለእናስ ዲ ሰማምዐው ወተሓደገው። ለአጀኒት ህን ሚ ቱ ዘንቦም? ዘንብ ኢዘንቦም እቡ እግልሚ ዲብ ይትምነ ልትፈረዶ ያ ጀማዐት? መሳኪን አጀኒት ላታ አማን ተ እኩይ ገብኦ። እሎም ውላድ ጃብር ምን ዋልዴኖም ተሓደገው። ከፎ ጋብአም ህለው መሳኪን። ለአጀኒት ነኣይሽ ምስል እሞም ወለዐባዩ ሄኒ ምስል አቡሆም ገብኦ። ግንየቱመ ሐር ሄኒ አቡሆም ሰርፎም። ወእሊ ኩሉ እግልሚ አትሐዘ ያ ጀማዐት? ዋልዴን ሐቆ ወልደው ምን አጅል አጀኒቶም እግል ልንበሮ ሀለ እግሎም። ምን አጅል አጀኒቶም ሄኒ ካላት እንደ አጣወረው እግል ልንበሮ ቦም። ያኸ አዜ ዐሌከ ለክምሰለ እምዬ ትብለ ለህሌት፣ እሎም ውላድ ጃብር መሳኪን ኬን ወእንሰር ዲብ ገበይ እንዴ ልብሎ በለው ያኸ። እለ ሰኔት ተ አዜ? ላመ ዲብ መድረሰት ብሪም ፈግሮ ለዐለው መነቲት ኬን ወእንሰር እንዴ ልብሎ ፍንገ ፍንገ ተርፈው ማሚ። ሐልቶ፣ አዜ በስ መድረሰት ሐድገወ ኢትበሊኒ። ሐድገወ ዐቢ። ሽንርብ ናይ ሕድጎ እሊ ሰልፉት ያ ጀማዐት። ወሐር ሄኒ ጃብር ወእሲቱ ብል፣ ያኒ ለህቶም ዲቦም ለሐስለ ሰበብ ያክ ሕድጎ ለአበጽሕ ትብሎ? ስምዐና ሹሚ፣ ላኪን ለእናስ ደዋር ቱ ቤለው። ላመ እሲት በዐል ኬር ኢኮን፣ ንሳለ ምን ሰኪን በቅዕ። ወንጌላሆማ ምስል ይዐለት ገብእ። በስ እታክል በስ፣ እታክል እንተ በስ። ረከብካሁ መለየ? ለበዝሕ አካናቱ ይሀለ ዲቡ። ጀባን ሕቡእ ሀለ መስለኒ ክልኦት ንሳሉ። ክልኦት ንሳሉ ከፎ? አውሐድከ እግሉ። ሰለስ ንሳሉ፣ 100 ንሳሉ፣ 1000 ንሳሉ። ስምዐኒ መለየ። ለወለት ህዬ ሱረተ ብካ፣ ስሕቅ ዶር ትብል ለበርሀትለ አንያባ ክም በርቅ ናይ ተቢት በለም በለም ልብል ሙሽ። ላኪን አካን ሼኮ ሱግ ሐቆ የርኤከኒ፣ እሊ ኩሉ ክም ሕልም ንስኡ። ላ፣ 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 ሕልም ኢኮን፣ ግንር ከቡድ። አዜ ለወለት ጭገረ ሸጢፍ ረይም ቱ ማሚ፣ ደሐን እዬ፣ ወለት ጭገር ቅርንፍላይ ኢፈታ። አላ፣ እንተ ህዬ ለርሕከ ርኢሃ ተአምር? ከአፎ ያኒ፣ አዜ ህዬ እግል ቅባዬ እግለ ለአንበትከ፣ በገ አነ አካን ሼኮ ሱግ ኢየርኤካተ። ላ፣ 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 ኢቀበብኮከ። ለግርማትከ ወለጀላልከ ገሌ ልብ ካሩ እግሉ እንተ ቤጣሑከ። ግርመቼ ወጀላሊ አነ ኢኮን፣ ላመ አዋልድ ቃውያቱ ኢኮን። አዜ እተ ተለፈዝዮን ከማን ምስል ውላድ ወአዋልድ እግል እጃገር ሐዘ ለኮ። ሃሽም ምን ሰዴኒ? ወላ ሐረካቼ ክነ እግል እድህረካ። አሃ። አሃ። ክነ እግል እንተ ጣሑከ ለልባስ ናይ ፋሽን ሾው ኖስ ኢሰኔ እትከ፣ እትሊ ከዳንከ፣ እትሊ ጃርዲንከ ዲቡ ጃገር። አዜ ኒጊስ አካነ ርኤኒ። ህቱ ለገወት ያሲን ልትከለላ ወለጠራድዮም ላቱ አጀሉ ታምም ሀላ። እሊ እግሌመ ከም መረት ዋጅየተ መሰለካ ሀላ። እብሊ ሽቅል ልቡ። እሊ ሼጣን ቱ፣ ሼጣን አጥፍዑ በል። ሸይጣን ላቱ በዲርመ ጻፍሑ ቱ ወእዴመ ጠፈፍዕ እግል ሊደዩ ቱ። እሊ ምን ኩሉ እንደ ሐልፋ እት ሐያት ካሰት ናይ ወድ አዳም ለአተላ። ሀየ ኒጊስ ለገህወት ንከርድን። ላኪን እብ ቃኑን ሙሽ? የለ ኒጊስ ዲቡ እንርእዩ። ምን ቃኑን ወኬን አነ ሚ እግል ኢደዩ። ከአነ ፈልሕ ሰበት ርኤኮከ ዲብ ካኑን ተክዩ እቤ። ክባል እቤለ። መለይ፣ አዜ ገድም እስክ ቤት ምስልዬ እንተ ማሚ። ቤት እግል ኢጊስ ኢኮን ወብየ ሐዳር በስ፣ ላኪን አክም ገይስ ዛቱ ቅሩር ይህሌኮን ያኽ። ያ ሕጣን እንተ አድሐን በባን ሳራት ከሌ ትብለከ ሌኮ ሰምዐነ ሌከ። አፋ ምስልዬ ቤት ኢትገይሰ ዘመሀለ እግልከ ያክ ተንጎጊት። ላ፣ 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 ፈቀድኮ ያኽ፣ ፈቀድኮ ስብሓንላህ ተአምር። ያኽ ዲበ ሻሬዕ ሰላም ዘበይን ህለው እግል ቤት ለልሐዙ ዛቱ ምሽዋር ዲብ ቤት፣ አዜ ፈቀድኮ፣ ከላስ ጌስኮ፣ ጌስኮ። ቤት ለልሐዙ። ጀለ ጀላልክም ወሬ። ያረ ዮም ላቱ ደሐን በስ በባን ሌጠ ሳረት ከሊ። ሬከ ሌኮ፣ ሬከ መካይድ ከኩ ይሀላ። የኸ የጀማዐት፣ እሊ ሕድጎ ርኤኩም እበ ሐተ ሐቱ። እሊ ጃብር ወእሲቱ ምነ አምዕል ተሃደውተ እስክ እለ ዮም እግል ሕድ ርዩሓም ኢኮን። ያከ እግል ሕድ ልትራይሖ ወኢልትራይሖ አርእስ ብዕድ ቱ። ሐቆ እግል ሕድ ርህያም ይዐለው ጣይብ እግል ሚ ተሃደው? መሐርቴኒ ያኒ ክምሰል ወልደው ወዐየለው ፈሀመዮም አጀኒቶም እግል ዔረት ፈረት እግል ሊደዋ። ሕድጎ ላተ ላመ ስሜቱ ፍቲት ኢኮን። ላኪን ሐቆ ኢትፋሀምከ ህዬ ሚ እግል ቲዴ። ሕድጎ ሐል ናይ ውጽዓም ወዋልዴን እግል ልግበእ ለኢቀድሮ ፈተች ርሖም ቱ። ከስምዐኒ ሃሾሚ፣ እንተ አዜ እሊ ሕድጎ ዲብ እለ ዓለም እግል ለሀለ አለቡ ትብል ህሌከ በህለት ቱ? አነ እብል ህሌኮ። አነ በደል ሐርቴነ ጀኒት ክምሰል ወለድከ ተትሓደግ ምን አወልከ ልትሐሰብ ብከ እብል ህሌኮ። ሐቆ ጀኒት ወልደው ላኪን ምን አጅለ ጀኒቶም ከህላት እግል አጣውረ ሀለ እግሎም። አሃ። ከሐልቱ አፎ ኢትበልስ ዲቡ? ሕድጎ ሰኒ ኢኮን። ላኪን ሐቆ ጀበርከ ህዬ ፍታሕ ቱ በስ። ፍታሕ ተ? ጠይብ አብርሃም ወእሲቱ ምሕረት እብለ ወደወ ሕድጎ ፍታሕ ረክበው ትብለ ህሌኩ? ኦፍ፣ ናዮም ኬን በሎ። ህቶም ወአጀኒቶም ዲብ ከተን ሸተተው ማሚ። ሚ ትብል ህሌከ? እሎም ዶል ትርአ ላታ። በደል ሕድጎ እኩይ እት እንታ ነቢር ተሐረ በስ። እሊ ቱ ለእምብል ህሌነ። ወላሂ ሃሽም ርኤከ ዶል ሰኒ ተሐስብ ዲቡ አማንከ ቱ። ናዮም ዲበናተ። ዋልዴን ኢትራሐው ወአጀኒቶም። አዜ ነጃት፣ አነ ሸወየ ዑርፍ እግል እበል ቱ። ሐልኪመ ግረ እለ መጽእ ለጽበሕ ሓፊን እንቲ። ኮይስ፣ መርሐባ። አቡየ ሐዳር ሰኒ ጻብሓም። መርሐባ፣ መርሐባ፣ ሰኒ ጻብሕ፣ መርሐባ፣ መርሐባ። መርሐባ። ሚ ቱ መለይ እስክ እለ ጃርዲን ኢግስከ ሚ ትወዴ ህሌከ? አነ ዮም ጃርዲን ዲብ እገይስ ዐብደለ ለልበል ህንዲ ለመስል ሻብ እግሉ ረከብኮ። ወሐር ህዬ ዶረ ሰልፍ ሰኒ ረይሐኒ። ሐረ ላኪን አክተለፍና አነ ወህቱ። እቱ እለ ዐብደለ ሚ ነፈር ቱ ወሚ ሐዜ ቱ? እለ ዐብደለ ሼከ ሱግ ለለሐዜ ቱ። በዲር አካኑ የአርኤከ እቤሉ። ወሐሬ እሲት ራክብ እግልከ ህሌኮ ክም ቤሌኒ፣ አናመ ኩሉ አማክን ለሼከ ሱግ ለሀለ ዲቡ አርኤኮሆ። ወክም ኢረከብናሁ አነ እሲት የአምር እካ፣ ምስልከ ለነብር ነፈር ለኢረከብከ እሲት እግል ተአምር ኢትቀድር ቤሌኒ። ወአነ ሐረቅኮ ወህቱመ ህዬ ሐርቃ። ፋሲ ዐለ ጎዬ ወሞራ ወከራተየ ሄኒ ኢፈርሀ ምኑ። ቀበዩ። ሰበት እለ አነ ለተአፋግረኒ እንደ ወዴኮ እንስሓብ እስትራተጂ ወዴኮ ብሎ። ወሀከ ጀለ፣ ወሀከ ጀለ። ፋስ ወሞረ ምስልከ ኢጠርሐ ወከራተ ሄኒ ያኒ ህቱ ኢፈርሀ ምኑ። ኢፈርሀ ምኑ። እንስሓብ እስትራቴጂ ወዴከ። ጠዋጅ ለትሓር በስ። እንስሓብ ወዴከ። አላ ርሀት ዐዳት እሊ። እንተ ህቱ ያኒ እሊ ሕጣን ምን እሊ ሼኮ ሱግ መልሐድ ዐለ ሰአልካሁ ገሌ? አነ ሼከ ሱግ እብ ሽቅል ሐዝዩ ህሌኮ ቤሌኒ። ወለተስል እቱ ውህቴ ልገፍሎ። ሰኒ ሓርቅ ወልትራገም ዐለ። ወተቤኮ ዲብ ኢኮ እለ አድሕኒ ኢመስል ይቻል። ለአድሕነ ኢመስል ኩሉ ረእሱ። ኢለአድሕኒ ዲብ ወጅህ ይሌትኒ። ያ ረቢ ኖስከ ህሌከ እንደ አክፈፍከ ክሬ። ያ ረቢ አክፈፍ ዲብነ ስብሓንአላ ቃድር። እሊ ሕጣን ርኤከ ዲመ ይዐበ በስ፣ ዲመ ይዐበ ስብሓንአላ ቃድር። ምነ ለናይ አቡሁ ክሜል ምናመ ኢደርስ፣ ምነ ኢደርስ። አደ ስማዕ እንተ። እንተ መጥሙስ ኢትግበእ ሰምዐነ ህሌከ፣ ለገብአ ነፈር እሉ ኢተሐብር። ዲብለ መጢእ መሻክል ሴድያይ እግል ኢትግበእ ሰምዐነ ህሌከ። አይወ፣ አዘ ጠዋሊ ማን ወድገለብ እንደ ኢትትወለብ ጃርዲንከ ትገይስ። ወእሊ ሕጣን ለሼከ ሱግ ርኤካሁ ምን ገብእ ህዬ፣ ጠዋሊ ቤት ጊስ ትብሎ። ቤት ሕለፍ በሉ። ሀያ፣ የለ። መርሐባ። የለ። መርሐባ። የለ። ጀሪመት ከፎ። አነ እንዴ ይሀደ ዲብ ስጅን ልግል እብለ ጃርዲኔ ለሐይሰኒ ዐብደለ ይአምር ወሸከሱ ኖሶም። አብ ሕሴን፣ እንደ ማይስተ። እንደ ደሐን ምጽኤ፣ ደሐን ምጽኤ ወለት ዑስማን። አልሐምድልላህ ረብል ዓለሚን፣ አልሐምድልላህ። እለ እንክሮ ሻፍገት እንደ ሰአንኮ፣ ያኒ፣ ከፈት ገደፍኮ ዐልኮ ተመስልም ሕሴን። ከፈት ኖስነ ሀቡነ ይእምበ ምን ገብእ፣ እንከነ ልብለነ ዐለ ለቡ። አብ ሕሴን፣ ረቡ ፍርሆ፣ ነጃትመ ሐተ ግስርት ምንኩም ይዐለት ሰዐነ። ኢተአትካፎም ገአኩም። ያ፣ ግራክ ሌጠ ሰነ፣ ግራክ ላቱ ሰነት ገደፍኮ አብ ሕሴን፣ ገደፍኮ። አብ ሕሴን፣ እለ አርሃ ሐቆ አስአሌኩም፣ አፎ ቦሊስ ይአሰአልኩም። እሊ ሕጻን በስ ኢነገህ፣ ተለፎኑ ግፍልት፣ ወህቱ ሹቁል ወለአስተንትን ዐለ ምን ማሌ። ወላሂ በስ አነ አም ሕሴን፣ አነ በስ እለ ለኢደሌኮ ተሰምዒነ ህሌኪ ማሚ። ላኪን በስ እተ ሱግ ምስል ግሱያም እት ህሌነ፣ በስ ያዕኒ ሰኒ ርቡሽ ወፈርህ ዐለ እሊ ሕጻን። ሰምዒነ ህሌኪ ማሚ። እተ ቀደምዬ አም ሕሴን፣ ለተለፎኑ ዶልከ ለእተስል እቱ ወህቱ ለቀሱና ዐለ። ሰምዒነ ህሌኪ ማሚ። ነፈር ዎሮት በስ ያዕኒ ሰኒ ራብሽ ዐለ። ርቡሽ ዐለ። በስ እሊ ነፈር ለአርሀ ቤለ እግል ልግበእ ቱ። እት ሐቴ አካን ቃትሉ ኢልሀለ አብ ሕሴን፣ ወጋህ ልግበእ እንዴ ሼከ ሱግ እንዴ ኢልሐጸው ኢልሀደ ዐረርገ። እንደ ወል እሊ ሰሩር ልትወደ ህሌኪ ልጽናሕ፣ ክል ሰሩር ክል ጽናሕ አም ሕሴን። አወል ንድሌ፣ ንድሌ ሰምዒነ ህሌኪ። ስብሓን አላህ ቃድር። ያ ረቢ ኖስከ ህሌከ ሳህለ። ያ ረብ ልዓለሚን ሳህለ። ያ ረቢ እብሊ መካይድ እሊ፣ እብሊ መካይድ እሊ ለሕዳም በስ ያኒ ቶቤኮ ዲኮን ሐተ ምዕል ያኒ ሞቱ በስ እብ አዳም እግል ትግበእ ቱ አም ሕሴን። ያ ረቢ ኖስከ ህሌከ አስልመነ። አስልመነ ያ ረቢ አስልመነ። መለ እሊ ሼከ ሱግ ከበሩ ወተለፎኑ በደ ምን ነገለ አክባሩ ብካ። ወላሂ ሼከ ሱግ ተለፎኑ ምን ክሉ ባደ ሀለ መለይ። ወህቱ ኖሱ ባደ ሀለ ቤለው ሼከ ሱግ። ሼከ ሱግ ከአፎ በዴ እብ ትንፋሱ ሀለ ምን ገብእ እለ መዲነት ኢልትሓገላኒ በደላቱ ዲብ ብዕዳም ፍርሁ። ይህ አርሃ፣ ወላሂ አራጊት እሞተ ኢለአምኖ ለመሰለ ተጋናሕትነ ሌት። ሼከ ሱግ በደ እብለከ ህሌኮ በደ ምን ተአምር። ያይ ከለፋትር እግሉ ሐዘ ለው ወአናመ ርኢከ እቡ ሹቅላም ሀለው ወአናመ እሉ እንደ ሐዜት ለአካን ባጽሕ ህሌኮ። ኢበዴኒ ሼከ ሱግ፣ ሼከ ሱግ የምክን መግሀፍ ናይ ግሩሽ ሰበት ቡ። ሃ ምን ጀሪመት ሐር ይብኒ፣ አነ ስጅን ፋርህ ዲብለ። ያሬት ወሰጀነ አርሃ። ስጅን ያከ ሕፍዝ ትማም፣ አነ ሚ እፈርህ ዲብሌኮ ተአምር ያርሃ፣ ኦሮት ነፈር ሻንቆ ኢለሀለ በስ አካን ሐተ ዲያለ እፈርህ ህሌኮ። ኢሸነቅኒ እሊ፣ እሊ ክመ ተናንቱ፣ እብለ ምን ለአቴ፣ እብለ ፈግር። ኢልሸነቅኒ፣ ኩሉ አንተ ተናናት ወይ ትግባ አንተ በስ ተናንመ መለይ። ተናነ ኢለፈግር አብያትመ ኢልትዐገን ለትም በሌ ተበስ እተ እሊ ሼከ ሱግ ያ አመት ረቢ ለገርብ እት በስ። መለይ እንተ ስምዓኒ፣ ክምሰሌከመ እናስ ዎሮ አትዐቤኒ ዲብ ሼከ ሱግ ርኤካ፣ ሼከ ሱግ ርኤካ፣ አስብሕ ከሚሴ ኢርኤኮ ቢላ፣ አክር ናያ አጥበርኮ በስ አትዐቤኒ ቱመ። በስ ሐዝው ዐለው በለኒ። ሐዝው ዐለው፣ ሐዝው መስኪን። በስ ረቢ ለገርም እት እናስ ረቢ ለገርም እት እንተ በስ። አብ ሕሴን፣ አብ ሕሴን። ሃ። ሼከ ሱግ ድሉይ ይሀላ። ሚ ትብለ ህሌክ? ሚ ትብለ ህሌክ? ሚ ጋር ቤለውኩ? መን ቱ ለአተሰለ ዲብኪ? ሰልማ አተሰለት እቼ። እት ዲገ ነፈር ዎሮት ማይት ዲብ እንቱ ጸንሐ ቤለው ትቤ። ህቱ እግል ልግበእ ቱ። ሼከ ሱግ ኢነገ። ኢነገ። እለ እግል እላ ለዐውል ዐለ እሙ ጋር፣ እግል እላ ለዐውል ዐለ። እግል ልትፈንቴነ እንደ ቤለ አብ ሕሴን ማለልሃ። ብላይ እንደ ዛባ ዝክረት እግል ልግበእ እግልክ እንደ ቤለ አቡ መጽኤኒ። እሙ ጋር እግል ልትፈንቴነ እንደ ቤለ ዐረ ርግበ እንዳ ናዲ። አብ ሕሴን፣ ሚ ትወዲ ህሌኮ? አፎ ቦሊስ ይትበልቆ። ስብሓን አላህ ቃድር፣ ስብሓን አላህ ቃድር። እለ ላቱ በስ ጋናትና ሌት አም ሕሴን፣ ጋናትና ሌት ደሐንቱ እንቲዲ። ለግሊ፣ ጥንሂኒ እስከ ጥንሂኒ። ሀሎ፣ ሀሎ፣ ሃሽም። ሀሎ፣ ይባ። መርሐባ ይባ። ሼከ ሱግ ርኩብ ሀላ፣ ሐድስ ቀሊል ሳደፈዩ። ደሐን ሀላ። ንምጻኩም ቱ ቤት ጽንሑነ። ሐድስ ትቤ? ከገለ ቀሊል ቱ፣ ቀለቱ ቱ ማሚ። ከላስ ከመ ይበ፣ ከላስ ሰኒ ሹቁላም ህሌነ ሕነ፣ ያኒ በስ አጊድ በጊድ ምጹነ፣ አጊድ ኢትተአከሮ ምኒነ። ሚ ተ አብ ሕሴን ሚ ጋር ልብሎ ህለው? ስብሓን አላህ ቃድር አም ሕሴን በስ ረቢ ኼር ልቃድር በሊ፣ ረቢ ኼር ልቃድር በሊ። ሐድስ ሳደፈዩ ልብል ሀለ ሃሽም። አሚን ህሌክ ማሚ። ወበስ ያኒ ቀለት ቱ ወማጻኩም ህሌነ ልብል ሀለ። ዘ እንቲ ሽፍግ እንደ ትበይ ነብረ አዳሊ። ነብረ አዳሊ። ሰናይ እበ ረብሐተ ሀለ ቤለው እንዴ ኢኮን፣ ነብረ በስ አዳሊ፣ ሐምድ ለላህ። ሐቴ ነብረ። ሐምድ ለላህ። ሰናይ በስ ሐምድ ለላህ። ቀለት፣ ቀለት እም ሕሴን፣ ቀለት። ወላሂ ሼክ እሱ መሃቤትከ ብዛሕ ቱ። ላኪን አልሐምዱሊላህ በስ ረቢ ዐቅለ ዲብከ መሌ። ወእንተ ለዐጀለት ዲአ ወደአከ ምነ። ያኺ ዐለይከ አላህ ዐብደላ፣ አነ ህግየ ቀድር ይህሌኮን ዐለይከ አላህ ትም በል ብዬ። አ? ዐብደላ እኮ በያ፣ ሼክ እሱ፣ እሱ ግዘ ሽውየ ዳውክ ኢተለ ደሐን ሌገ? ዐብደላ፣ ዐብደላ፣ ዐብደላ ያኺ ለለ መንኪነት እንደ ሰው ምን ቀደም ለከም አቼቱ ምኑ እንደ አዋልድ ሬከ እቡ ትለደራገኮ ከቱቱ። አሃ፣ ከዛ ዐብደላ መለይ ገለ ተራፊክ ኢጸብጠው? መለይ አነ መለይ እሊ መሽከርየቱ ሚ ጨም እብሌኒ ኢደሌ። ለዕንታቼ ሐቴ ዶሎተ በስ ክመ አትበረቅ ተልዋሕ ቤለ ወሐቆሀ ነፊሼ እተ ምስተሽፈ ረከብኮ። ላኪን መለይ ነፌራ ሐጪር ትሩድ እሊ ጭገሩ ሻምለ አካነ በቅሩጅ ርኤከ ሸኪማይ ህቱ ልትርኤነ ዐለ። ወገድም እንደ በዴ፣ እንደ በዴ፣ እንደ በዴ፣ ቡእ በደ ምን ጀው አናመ ኖሽ ሐቴ ይርኤኮ ግረ። እስመዐኒ ሼክ እሱ፣ እንተ እብ አባን ሓድስ ወዴከ ወለ አዳም ዘብጤከ? መለይ፣ አነ አዳም ኢዘብጤነ፣ ሓድስ ወዴኮ በዐጀለት፣ ምን ዐጀለት ወዳኮ ብለከ በዘይ ተትሃጌነ። ከስመዐኒ መለይ፣ አዳም ዛብጥከ ሀለ ምን ገብእ ከማን አስለነ ቀሪምከ ገንጽበት። ላኢላሀ ኢለላህ። እንተ ሃሽም ዐለይከ አላህ፣ ቃመቲት አንፍሪት አዝም እንጂ ሕደገነ። ቃመት ከፈ ያ ሼክ፣ እሱ ጉን ትብሌከ፣ እብዬ ኬን ዲቤ ልጸበረና ሀለ ማለት። ሃሽም አነ ቃድር ይህሌኮ፣ ያኒ ናይ ህግጊት ቅድረት ይህሌት ወናይ መትቃራም። ሀቢ ሐዳር ሄኒ፣ እትኬን፣ እግልሚ ክም ልትሃኬነ ህለ አምር ለእምትሓናት ብዙሕ ለግኔ። አደረቡ ፍራም ጀንተ በስ ይርኤኮ። ያ ከም ቅራማት አተሐዘይ ያ አኺ፣ ከላስ ሓድስ ወዴከ ወተመ ለአምር። ከእንታመ ሆ ሰላሚት ሀይበኒ እብለ ለእንደ ፈሀምኮ ህይ ትገይስ ምንጄ። መለ፣ እለ ቤት አነ እግልሚ እጁራነ ተአምር። እግል ክእነ እምትሓናት ሐቆ ማጽእ እግል ዐጭፍር እተ እጁራነ። በል ሃሽም፣ ምን ሐበሬካተ ለአካነ ቤቼ? በስ፣ በስ መለይ፣ አነ ረኢከ። እሊ ህግያከ ለእንተ ለተአማልጭ ሌካት ልቡ ቤለካት። እዜ አባን እብለከ። እሊ መዛበጥከ ናይ ሓድስ ይመስልኒ። በስ አዳም ዛብጥከ ሀለ። መለይ፣ መለይ፣ አነ በስ ቃፍል ህሌኮ ደለ ለህግየ በሶሕ። ከላስ መለይ፣ ዘበገስነ ኒግስ ቤት ኒግስ። አያከ? ቤት። ሃሽም አነ እግል እትረያህ ለቤት እጁሪ አነ ዐለይከ። መለይ ምን ሐበሬካተ ለቤቼ? መለይ ያክ ሕነ ቤትከ ኢኮኑ ብዕድነ ምራራሕ በስ በገስነ። አብ ሕሴን፣ እትሊ ሼክ እሱ እምበለ ዐጀለት ለእለ ሰውግ ዐለ መኪነት ህዬ ሚ ዶል ደርሰ? ከአነ ሚ ደሌኮ እም ሕሴን፣ ሚ ደሌኮ? ለሓድስ ላኪን ላዝም ኢኮን፣ ያዕኒ ዲብ ሰዋግ ናይ ዐረብየት ወዐጀለት እግል ልሳድፍ እም ሕሴን። አ? እብ እገርከ ትገይስማ ዐጀለት፣ ካሮ፣ ዐረብየት ወእሊታት እግል ልሻውጣከ ትቀድር ሰሚነ ሌኪ፣ አውመ ህዬ ምስል ዐረብየት ትዳገሽ። ህተ ሀላ፣ ላኪን ተአከረው አብ ሕሴን፣ ምን አመረ እሊ ዲበ ዲገ ማይ ጸንሐ፣ ህቲ ልግበእ ፋረት ህሌኮ አነ ላተ። አዑዙ በለ ምን ክል እሲት፣ እንቲ ልንሰአልከ ሐተ ምዕል ሰኔት ኢትትሃገይ እቡ ህይ፣ ለህይ ሞተ ቤለው ክማሚ። አደ ምን ቅሽን እት ቅሽን ኢትትዐደይ፣ ሐረ ለሕጣን ክማተ እሉ መራምር፣ ረአሸ ኢትንሲ ጀው ኢቲበል እቼ እም ሕሴን። አናዲ አብ ሕሴን፣ እሊ ተለፎን ናይ ሃሽም ቅሽሽ መስል እቼ ሀለ። አነ ውህር አነ። ያይ እሲት እንተ ፎ ያዕኒ ብኼር ኢትትፋአሊ በሊ ህይ። ሕነ ኖሱ ያዕኒ እሊ ጀው ናይክ ምን ለዐል ኩሉ ወቀደም ኩሉ ህቱ ለከሜነ ወሻቀሌነ በስ። ሄ። ሐንቱ ከረ ሳልማ ወትምኔትመ በደል ምስልና ልሻቀላ አተቅረደያ ዲብ ኢኮን። እተ እሲት ኮፈት ከይደ ህሌክ በሊ ህይ። እለ እመትለ ሄኒ ያዕኒ በያት ለመምክ ዲበ አዜ። እለን አንስ ሙምክን ሳምዓት ምን ኢገብአ ህዬ ሚ ተአምሪ? ስርዐት ላተ ሰኒ ሳምዓት ተ። እንተ በስ አነ ግድሪ ሕረር ምን የግድም ጉስኮ። ምን ቀሸን እት ቀሸን ትትዐደይ ወጀው እትሊ ረአስነ ኢትንሲ። አመት ግድሪ ክደይ። አዜ አልሐምድልላሂ ረብል ዓለሚን፣ ያዕኒ ለሺ ምና ለጃረ ዐለ ቃላ ሰምዐነ ህሌከ። ሕነ ኖሱ ያዕኒ ሽእ ብዕድ እንፈርሕ ዐልነ፣ ሽእ ብዕድ። ሕነ ኖሱ እት አዳም እንፈርሕ ዐልነ። እደ እንተ ከፎ ህሌከ ምን ውጃዕ ውሊታት? ላ፣ ላ፣ አልሐምዱሊላህ በሽረ ለቤ ሽወየ በስ ደም ሰበት ብዙሕ ነድአት ለነፍሸ ሽወየ በስ ለፈፋን ደወኻን ወደል። አሳናይ ዐባይ ኢመጽአት እንዴ ኢኮን፣ ምን ተርፈት ዲብከ ገደምከ። አዜክ ሼኮሱ፣ እንተ ምን ምዶል ተዐለምከ ሀለ ዐረብየትከ ሓድስ ወዴከ እበ? በዲር ዐጀለት ሰውግ ይዐልከ? ለእምትሓናት እሊት ለምኑ ነህርብ አነ ዛት። ያ ጀማዐት አልኬር፣ በስ አነ ለዐጀለት ጸዐንክዋ ወደረግግ ገብአነ ከላስ ያኒ። ቅስመት ተ፣ ምን ትብሎ ህሌኩም? ደሐን ቱ፣ ደሐን። ደሐንቱ በስ ያኒ እሊ ጸልዕ እሊ ውሊ መደራጋግ እሊ ተሐየ ምኑ ምሽክለት ኢኮን ረቢ ሰፈካቱ። አሰናይ ምን ጀራይም ብዕድ ምኑ ደሐንከ። የው፣ የው፣ በስ አባን ኖር ረቢት። አይወ። እሊ ሼክ ሱቅ ምን ዐጀለት ይደራገገው ምን ዐረብየት። እና ሶሮት ዐብደለ ልቡሉ ትዛበጠዩ። ወቀለጥ ኤኒ ሼክ ሱቅ ሰኒ ቃልቱ። እላቱ። ከተ ያለ ልልዋና ዛብጠ ትብሉ ህሌከ። ሄያ። መንቱ ለዐብደለ ትብሉ ህሌከ ያኒ ወምእናስቱ፣ ምእናስቱ እሊ ናስ እሊ። አዳም ያኒ ሻሬዕ እብ ሒለቱ ኖሱ እንደ ጀርአ ያኒ አዳም እሉ ገራድም። ተለፉኑ ብከ ያ። ማለ ህቡ ተለፉኑ ዶል ትባልከ ህቡ ታለይከ። ተበኒ፣ ተበኒ ተለፉን ሀበኒ። አየ። ጀለ ጀላል ቀቦለ። ደሐንቱ፣ ደሐን፣ ደሐንቱ በስ ግልየ ዞሞ ምኑ እሊ። አሰላሙ ዐለይኩም። መርሐባ፣ መርሐባ፣ ዐለይኩም ሰላም። መርሐባ አቡ፣ መርሐባ፣ መርሐባ። ዮው፣ አነ እግል በስ ማጽኩም ይህሌኮ። እለ ህግየ አቡዬ ሐዳር እነ እግለ አሕተረምኮ እግል ዕረ ማጽኩም ህሌኮ። ባረከለ ፊክ ይበ፣ ባረከለ ፊክ። ዐብደለ ልሉ ልብል ሀለ በስ አባኑቱ። አስተሬሕ ይበ፣ አስተሬሕ። አስተሬሕ፣ ሰኒ ህሌከ፣ ሰኒ ትቤ። ገሴ፣ ገሴ፣ አስተሬሕ፣ አስተሬሕ። አደክ ስምዐኒ መለይ ዐብደለ። እንተ ወእሊ ወልነ ሼክ ሱግ ያኒ ማትማጠተኩም ወሚተ ምሽክለትኩም? ስምዑነ አቡዬ ሐዳር። ኦላ ሰናይ እንቱም ጸንሐኩም። እሊ ናስ ምሕታል ቱ። አነ ህቱ ምስል ሻቅለቲት አንባትና። ውህቲ ህዬ ናይ መአሰሰት አብያት እጃር እግል ልሕዘ እግልዬ ወምስል ግንሽቄ። እሲቼ ህዬ እብ አብ እሉ ተአቤ። ወአናመ ኢታንፈዐነ አስአልኩሁ። ህቲ ሐሰት እንደ ጀምዐት ረአስ እሲቼ ሸክ ክም ወደ ወዴኒ። ቀደም እላመ ምነ ሽቅል ለቀዳም እብ ሰበተ ተረፍከ፣ ወህተ ህዬ ለማልከ ምስል ዐደ መአሰሰት እግል ትፍታሕ እቡ ክልስት ከምሰል ህሌት አሰአሌኒ ወእግል ሕዳጋ ገሜኒ። አይወ፣ ስብሓንላህ፣ ላኢላሀ ኢለላህ፣ አዑዙ ቢላህ ምን አነ ህዬ ህግያሁ አመንኮ። እግልሚ ገሌ ምነ ህግያሁ አማን መስል ዐለ። ወእሲቼ ሐደግኮ። ሐቆ እሊ ለአካን ምስል ብዕድ ነፈር ፋሀመ እበ። ወአነ ምን ለዐል 30,000 እንደ ከሰርኮ ዲባ አስኔኩሃ ወሕብር ወዴኮ ዲባ። ወእተ መጀርኦት እበ እዴዬ ህዬ አናመ ቃልጥ ክም ህሌኮ ፍህምዬ ህለ። ስምዐ ያ፣ እሊ ህግየ ለዐብደለ ልቡሉ ሀለ ያኒ አባኑቱ። በስ አማኑቱ ያ ጀማዐት አልኬር፣ በስ አማን እንተ ነፈር አነ ኖሼ ጀረእኮ ዲቡ ወሐቁ ወገበየ ሀለ እግል ልዛብጠኒ በስ ቀለጥኩ ዲቡ። ስብሓንላህ ቃል። ከስምዐኒ ከማን፣ ስምዐኒ ሼከሱ። እንተ ያኒ ከለጥከ። አይ ከለጥ ኖሱ፣ ያኒ ከለጥ ዐቢ እሉ ከለጥከ ሰምዐኒ ህሌከ። ፍንጌ እናስ ወእሲት አቴከ። እሊ ህዬ ከለጥ ሌጠ እንደ ኢገብእ ሐራም ስመ ሐራም ቱ። እምበልሁመ እሊ እናስ ያኒ እተ ቤት ሐቆ ፉሁማም ዐልኩም በደል እግሉ ተህይበ ምስል ነፈር ብዕድ ታጀርከ እበ። እሊ ህዬ ጀሪመት ቱ። ወኖሱ ያኒ ናይ ፋጥን ሽቁል ኢኮን እሊ ሽቁል እሊ። እንታመ ህዬ ዐብደለ ህቱ ቤሌኒተ እንደ ትቤ እሲትከ እግል ትሕደግ ይዐለ እግልከ። ያኒ ምን እሲትከ ማል ኢቀርበከ ሰምዐኒ ህሌከ። ወምን ለዐል ኩሉ ህዬ ወለዐበ ሺ እግለ አጀኒትካመ ኢተሐስብ። አዘ ለእንተ ሚ ረከብከ? ሽፍርከ ትፈንጠረ ወአከይ ሓል ጀረ ዲብከ ወማልከ ትሸተተ። አማን ህሌከ? እት ረአስ እሊ ኩሉ ህዬ እብ እዴከ ዲብ አዳም ትትጀረእ ወትትፈዴ። እሊ ጀሪመት እት ረአስ ጀሪመት ቱ። አማንተ ወላሂ ቀለጥኮ። እሊ ነፈር እንደ አመንኮ እት ሐያቼ ሽንርብ ዲመ ለኢትሰፈፍ ወዴኮ። ወአደብ ይሕዳር ልእሲቼ እግል ተአብለኒ እንቱም ደኩ ለዬ። ያ ጀማዐ፣ አወል ለቀለጥ ክልኢቶም ቀልጠው። ላኪን ናይ ሼክ ሱቅ በስ ባለቀ። ባለቀ፣ አይወ። ባለቀ። እንተ ከለጥ ላተ ሼክ ሱቅ ሰኒ ከልጠ። ወእንታመ ያ ዐብደለ እኩይ ወዴከ በስ። ያ ጀማዐት አልኬር፣ እሉ ትብሎ ህሌኩም ኩሉ አማን ቱ። በስ ለቀለጥ ላቱ አነ ሰኒ ቀለጥኮ ዲቡ። አዜ ህዬኒ በስ ሞራኩም እት እዴኩም ወአርዌኩም እት ሐንዴኩም። አሰናይ ባን አርወሐት ዎሮትነ ኢጌሰት በስ ለአነ በርሀት አልሐምዱልላህ በስ። ስብሓንላ ቃድር። ከስምዑኒ ከመ አነ እለ ምሽክለትኩም ረአየ እግል ህብ እታቱ። እሊ ረአየ ለትከበተ ፈቢሃ፣ ወለረአይ ናየ ለኢትከበተ ህዬ ቃኑን ያኒ ቀደምኩም ሀለ እት ቃኑን ገይሶ። ክቡት አነ ወላ በስ እለት ወበስ ክቡት። እንተ ያ ዐብደለ። ኦል እንሰማዕኩም ሐሬ እት ርእየተነ እንወዴ። ከስምዐኒ ከመ ሼከሱ። እንተ አዘ ክመ እለ ትብል ጸንሐከ፣ እለ ዐብደለ አዕተዝር ምኑ። ካልአይት ህዬ፣ እሊ ለማሉ ለስርቱክ ለሀላ እት ሐጪር ወክድ በልሶ እቱ። ሳልሰይት ህዬ፣ እሲቱ ሰበት አክፈእካሀ ሐቅ ናይ ሸረፍ እግል ተህብ ቱ። እንታመ ዐብደለ ህዬ፣ ዝሉምመ ምንመ ተሀሌ፣ ቃኑን ወአባይ ዐድ እንደ ክድከ፣ እብ እዴከ ትፈዴከ ዘበጥካሁ። አዜ ህዬ፣ ሐቆ አዕተዘረ ምንከ ወሐቅከ ሀቤከ ወሐቀ ሸረፍ ዳፍዐ፣ እንታመ እብ ዕርፊ ናይ ቤት አብ ሐቁ እግል ተሀቡ ቱ። ያ ጀማዐት አልኬር፣ በስ ለዐለ ትበው፣ አነ ክመ ለቤለኩም ክቡተ አነ። እለ ዐብደለ ሄኒ፣ አነ ሰበት ቀለጥኮ ዲቡ ወሐያቱ ሰበት ደመርኮ፣ ማሉ እግል ሀቦ ምስተዒድ አነ፣ ወሐቀ ሸረፍ እግል እድፈዕ በስ ምስተዒድ አነ፣ ወእሲቱመ እተ ቤተ እንደ ጌስኮዋ በስ እዕትዛር እግል እገድም እግላቱ። እተ ሐቅ ለናየ ትቡሉ ህሌኩም፣ ላኪን ኖሼ ሰበት ቀለጥኮ፣ በስ አነ ሶምሑቱ ህሌኮ ልላሁ ተዓላ ሐያቱ እንደ ደመርኮ ምን እሎ ኬን መውዱዕ። በስ ህቱ ልሳምሐኒ እንዲኮን አነ ሓድጉ ለህሌኮ። አቡዬ ሐዳር፣ አነ አዜ እግልኩም እንደ ኬድኮ ይገይስ፣ ረአይኩም በስ ክቡተ አነ ወቃንዕ ዲብ። ባረከለ ፊኩም ውላድ፣ ባረከለ ፊኩም። ያዕኒ ሕሹማም ንበሮ እንሻላ፣ ሕሹማም ንበሮ። ሕነ ዓዳትነ ወሰዋልፍነ ብኡስ ለአትዓሬ፣ ሐቅ ዝሉም ለአፈግር ወእኪት ለአበደ እንዲኮን፣ እኪት ኢለአሳውር። አዜ ያዕኒ ለብዕድ ኩሉ ፈጅር ቀደም ቤት አብ ወዐድ እሲት ዐብደለ እግል ንርአዩ ቱ፣ ሰምዑነ ህሌኩም። አዜ ላኪን መን የሙት ወመን የሕየ፣ እንቱም ቀደም ለሀ ወለሀ ሕድ ዐፉ ወሕድ ሳምሑ ያዕኒ። العفو، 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 العفو። ባረከለ ፊኩም፣ ባረከለ ፊኩም፣ ባረከለ ፊኩም። ያዕኒ ለሳምሕ ረቢ ሳምሑ ወሰፉፉ። አዜ እንቱም ያዕኒ አጅር አክሰብኩነ፣ አጅር ወሰዋብ ክሰቦ እንሻላ። ዕምርኩም ልጠወል ወረቢ ልባርክ እትኩም እንሻላ።